مزمور داويد معراف 131 بتحتنا أب إجزابيهر مئمان أو إجزابيهر تعبيد حديقة اللخو تنكحتون قديفة اللخو بزعبا عبين كستعلو زيك النجرن مقداس قديفة اللخو أقوادا تحقيس اللخو سلام رخيبة اللخو كمتي أب حقف أدئو هادي إزدك إسهزان كومو نفسي أو وشتي هادي أهلا أو إسرائيل كاب حج نزل علم بإجزابيهر تسفى قبر مزمور داويد معراف 130 كلتن بزعبا بيت مقدس زقرب وداسي أو إجزابيهر نداويت النتيز تقبل مكران أي ترسعيو نسون إجزابيهر كم زمحلي نعخانتنا يأيقوب سلطن أملاخ كم زئلو كم استمابات أي ترسع بحقي ناب جزاي أي أتوني أب عراتي أي دك سني نإجزابيهر زخون بوتا نتينا يأيقوب سلطن أملاخ زخون محدرك سعزرك كبسي أي كعرفني أي كدك سني إنه أبيت لهم بزعبات أبوتا كيدان سمعنا أمروري عارك أرخبنا يا نابيت إجزابيهر نؤتو أبكر مزفانك نسجد ونبلنا أو إجزابيهر إتا ملكت حيل خازخوند تابوت كيدان حيثكا نابيت مقدس كامزا أبقون نزل ألم نبر كهناتكا كل جزي قنع يقبرو هزب خادما إلي يبولو نداويت باريخا آتسف خايا نبركا نتي استطبع خايا نقوس أيتو تنتنو إجزابيهر نداويت كمز سعبيلو محللو بز محلكوون أي كتعسني حدي كابدك خا أبزفانكا خقمتيه نسدما بدحريخا خنقسيو ولدكا خدانين نتيزة هبكو تزازاتين انت حلوي ولودهم دما أبزفانو تقميتهم نحوارو كنقسيوم إجزابيهر نسيون حريا محدور يخدكوون دما بهاقا إزيان حوارو معرفي تئيا بهيقيا أيمو أبزي أخنبري نسيسايا أتطبيق خبارخو ندخاتات إنجيرا خطقوبومي نخانات مدحان كالبسومي هزبا خا بحقوس إلى الكبل يوم أبقى حدا كابزر داويت نقوس كشيمي كم زيجرة نقوب أي منقستي كأمولي نسألاتو نور خلبسومي نمنقستقنا كمعبولي مزمور داويت معراف 133 فقري أحوات إنه هزب إجزابيهر بحدا حبيرهم كنوبروس أزيو سناين تعمنيو كمتي أبرئس أرون زفسسي كاب جمير دما أب جحمون أب زفر كدانون سرر زبالي كبر زيتيو كمتي ناب كوربيت سيون زورد الانباهرمون إيو إجزابيهر أب بركة نيزل ألم حيوة أزيز ألو مزمور داويد معراف 134 نعون إجزابيهر نمسكنو أتم بليتي أبيت إجزابيهر تقومو كلكم باروت إجزابيهر نإجزابيهر أمسكنوه أم قدسو أقداوكم على العلكم تسأليو نإجزابيهر كأ أمسكنوه سماين مدرن زغبري إجزابيهريو كابسيون يبارككم مزمور داويد معراف 135 مزمور مسغانا نإجزابيهر أمسكنوه أتم بارت إجزابيهر سم إجزابيهر أمسكنو أتم أبيت إجزابيهر أبعت أدبيت أملخنا اتقومو نإجزابيهر أمسكنو إجزابيهر سنة يمو أمسكنو قرم يمو نسمو مسغانا زمرلو إجزابيهر ني أيقوبناتو نهزب إسرائيل كأ تريتو خونو حريوم إجزابيهر عبي مخانو أبلعلو خلوم أمالخت خاء قويتا مخانو أفلت نسو أب سماين مدرن أب بحر معمقن زدوليو زبال زقبريو نجمي كوسن مدر زلعل يقبر بجزي زناب مبرق يقبر ننفاس كمزقوبو يوصو أب جبسي بغر سبن انسسان قتلي أبقو نفرقون مسافنتن منتق قطع تأمرتن تأمراتن قبري بزحات أهزاب بات فئي نعبيت نقستاتون قتلي نسيهون نقوس أمراويانن نأوغ نقوس سابان نخلوم نقسات كان أنقتلوم مدرم وسيدو نهزب إسرائيل لاورسوم
ኦ ጐይታይ ንስኻ ንዘለዓለም እግዚኣብሔር ኢኻ ኩሎም ወለዶ ኸዓ ክዝክሩኻዮም እግዚኣብሔር ንህዝቡ ክከላኸለሎም እዩ ንባሮቱ ክሩርሃሎም እዩ ጣዖታት ኣሕዛብሲ ብኢድ ሰብ ዝተገበሩ ስራሓት ብሩርን ወርቅን እዮም ኣፍ ከለዎም ኣይዛረቡን ኣዕንቲ ከለዎም ኣይርእዩን ኣእዛን ከለዎም ኣይሰምዑን ከተንፍሱ እውን ኣይክእሉን እዮም እቶም ዝገበርዎምን ኣብኣቶም ዝውከሉን ኩሎም ከምኣቶም ይኹኑ ኣቱም ህዝቢ እስራኤል ንእግዚኣብሔር ኣመስግንዎ ኣቱም ካህናት ንእግዚኣብሔር ኣመስግንዎ ኣቱም ለዋውያን ንእግዚኣብሔር ኣመስግንዎ ኣቱም ንእግዚኣብሔር እትፈርሁ ንእግዚኣብሔር ኣመስግንዎ ነቲ ኣብ ኢየሩሳሌም ዝነብር እግዚኣብሔር ኣብ ጽዮን ኣመስግንዎ ንእግዚኣብሔር ኣመስግንዎ መዝሙር ዳዊት ምዕራፍ 136 መዝሙር ምስጋና እግዚአብሔር ሰናይ እሞ አመስግንዎ ምሕረቱ ንዘለዓለም እዩ ንኣምላኽ ኣማልኽቲ ኣመስግንዎ ምሕረቱ ንዘለዓለም እዩ ንጐይታ ጐይቶት ኣመስግንዎ ምሕረቱ ንዘለዓለም እዩ ዓበይቲ ተኣምራት ዝገብር ንሱ በይኑ እዩ ምሕረቱ ንዘለዓለም እዩ ንሰማያት ብጥበብ ፈጠሮ ምሕረቱ ንዘለዓለም እዩ ንምድሪ ኣብ ልዕሊ ማያት ዘርግሓ ምሕረቱ ንዘለዓለም እዩ ንሱ ፀሓይን ወርሕን ፈጠረ ምሕረቱ ንዘለዓለም እዩ ንፀሓይ ብመዓልቲ ከም እተብርህ ገበራ ምሕረቱ ንዘለዓለም እዩ ንወርሕን ከዋኽብትን ብለይቲ ከም ዘብርሁ ገበሮም ምሕረቱ ንዘለዓለም እዩ ንበኹር ግብፃውያን ቀተሎም ምሕረቱ ንዘለዓለም እዩ ንህዝቢ እስራኤል ካብ ግብፂ ኣውፅኦም ምሕረቱ ንዘለዓለም እዩ ብብርቱዕ ኢዱን ብሓያል ቅልጽሙን ኣውፅኦም ምሕረቱ ንዘለዓለም እዩ ንባሕሪ ኤርትራ ኣብ ክልተ መቐሎ ምሕረቱ ንዘለዓለም እዩ ንህዝቢ እስራኤል ብማእኸሉ ኣሕለፎም ምሕረቱ ንዘለዓለም እዩ ንፈርዖንን ሰራዊቱን ግና ኣብ ባሕሪ ኤርትራ ኣጥሓሎም ምሕረቱ ንዘለዓለም እዩ ንህዝቢ ብምድረ በዳ ኣቢሉ መርሖም ምሕረቱ ንዘለዓለም እዩ ንዓበይቲ ነገሥታት ቀተሎም ምሕረቱ ንዘለዓለም እዩ ስልጣናትን ነገሥታትን ቀተለ ምሕረቱ ንዘለዓለም እዩ ንሲሆን ንጉስ ኣምራውያን ቀተሎ ምሕረቱ ንዘለዓለም እዩ ንኦግ ንጉስ ባሳን ቀተሎ ምሕረቱ ንዘለዓለም እዩ ምድሮም ንህዝቡ ሃቦ ምሕረቱ ንዘለዓለም እዩ ንእስራኤል ባርያኡ ኣረስተዮ ምሕረቱ ንዘለዓለም እዩ ኣብ ውርደትና ዘከረና ምሕረቱ ንዘለዓለም እዩ ካብ ጸላእትና ኣናገፈና ምሕረቱ ንዘለዓለም እዩ ንኹሉ ፍጡር ዝምግብ እዩ ምሕረቱ ንዘለዓለም እዩ ንኣምላኽ ሰማይ ኣመስግንዎ ምሕረቱ ንዘለዓለም እዩ መዝሙር ዳዊት ምዕራፍ 137 ቁዝማ እስራኤል ኣብ ምርኮ ባቢሎን ኣብ ጥቓ ሩባታት ባቢሎን ተቐመጥና ንጽዮን ምስ ዘከርናያ ኸዓ በኸና መሰንቆታትና ኣብቲ ኣብኡ ዘሎ ዑበላት ሰቐልና እቶም ዝማርኹና መዝሙር ክንዝምረሎም ሓቶትና እወ እቶም ዘሳቆዩና ሓደ መዝሙር ጽዮን ዘምሩልና እናበሉ ክንሕጐስ ለመኑና ከመይ ጌርና እሞ ንእግዚኣብሔር መዝሙር ምስጋና ኣብ ምድሪ ጓና ክንዝምረሉ ኢና ኦ ኢየሩሳሌም እንተረሲዕኪ እታ መሰንቆ ዝሃርመላ የማነይቲ ኢደይ ትንቀጽ ኦ ኢየሩሳሌም እንተዘይዘኪረኪ ሓለፋ ኩሉ ሓጐሰይ እንተዘይገረክስ ምዝማር ክሳብ ዝስእን መልሓሰይ ኣብተን ሓገይ ትጣበቕ ኦ እግዚኣብሔር በታ ኢየሩሳሌም ዝተተሓዘትላ መዓልቲ ነቶም ኣፍረስዋ ካብ መሰረታ ኣፍረስዋ ዝብሉ ዝነበሩ ኤደማውያን ኣይትረስዓዮም ባቢሎን ንስኺ ክትዓንዊ ኢኺ በቲ ዝገበርክና ሕነ ዝፈድየኪ ሰብ ከዓ ዕውት እዩ ንህፃናት ክሒዙ ኣብ ከውሒ ኣራሚፁ ዝቐትሎም ዕውት እዩ መዝሙር ዳዊት ምዕራፍ 138 ጸሎት ምስጋና ኦ እግዚአብሔር ብሙሉእ ልበይ ኣመስግነካ ኣለኹ ኣብ ቅድሚ መላእክቲ ኸዓ መዝሙር ምስጋና እዝምረልካ ኣለኹ ቃልካን ስምካን ዓብይ ከም ዝኾነ ኣርኢኻኒኻ እሞ ናብ ቅዱስ መቕደስካ ኣቢለ ክሰግድ ንስምካ እውን ስለ ምሕረትካን ሓቅኻን ኢለ ከመስጉነየ ምስ ፀዋዕኹኻ መለስካለይ ብሓይልኻ ኣበርታዕኻኒ
ኦ እግዚኣብሔር ኩሎም ነገስታት ምድሪ ነቲ ዝሃብካዮም ተስፋ ሰሚዖም ከመስጉንኻ እዮም። ብዛዕባ ግብርታትካን ብዛዕባ እቲ ዓብዪ ክብርኻን ክዝምሩ እዮም። እግዚኣብሔር ልዑል እኳ እንተኾነ ንትሑታት ይሓልየሎም፣ ንዕቡይ ግና ካብ ርሑቕ የለልዮ። ብማእኸል መከራ እኳ እንተኸድኩ ንስኻ ትሕልወኒ፣ ንኹራት ጸላእተይ ትቃወሞ፣ ብሓይልኻ እውን ተድሕነኒ። ኦ እግዚኣብሔር ንተስፋታትካ ክትፍጽመለ ኢኻ፣ ምሕረትካ እውን ንዘለኣለም እዩ፣ ንፍጡርካ ኣይተሓድጎን። መዝሙር ዳዊት ምዕራፍ 139 ፍልጠት ኣምላኽን ሓልዮቱን። ኦ እግዚኣብሔር ንስኻ መርመርካኒ፣ ከምኡውን ፈለጥካኒ። ዝጐብሮ ዘበለ ኩሉ ትፈልጥ፣ ንሓሳበይ ካብ ርሑቕ ተስተውዕሎ። ክዓዪ ከለኹን ክዕርፍ ከለኹን ትርኢ፣ ንብዘሎ ተግባራተይ እውን ኣጸቢቕካ ትፈልጦ ኢኻ። ኦ እግዚኣብሔር ቅድሚ ምዝራበይ ነቲ ክብሎ ዝደለኹ ኣቐዲምካ ትፈልጦ ኢኻ። ብኹሉ ወገን ከበብካኒ፣ ብሓይልኻ ትሕልወኒ። እዚ ፍልጠት እዚ ኣዝዩ ይገርመኒ፣ ልዑል እዩ፣ ክርድኦ እውን ኣይክእልን እየ። ካባኻ ናበይ ክኸይድ እየ? ካብ ገጽካ ናበይ ክሃድም እየ? ንሰማይ እንተዓረኩ ንስኻ ብኡለኻ፣ ኣብ ዓዲ ምዉታት እንተደቆስኩ እንሆ ንስኻ ብኡለኻ። ነፊረ ክንዮም ምብራቕ እንተተሓባእኹ ወይ ከዓ ኣብቲ ዝረሓቐ ወገን ምዕራብ እንተተቐመጥኩ ንስኻ ትመርሓንን ክትድግፈንን ኣብኡ ኣለኻ። ጸልማት ይኽውለኒ፣ ኣብ ዙርያይ ዘሎ ብርሃን ከዓ ለይቲ ይኹን እንተበልኩ ንዓኻስ ጸልማት እኳ ኣይጽልምተካን። ለይቲ ከዓ ንዓኻ መዓልቲ እዩ፣ ጸልማትን ብርሃን ንዓኻ ሓደ እዩ። ኩልንትናይ ንስኻ ፈጠርካዮ፣ ኣብ ማሕፀን ወላዲተይ ኣለምካኒ። ንስኻ መስተንክር ኢኻ፣ ድንቂ ጌርካ ፈጠርካኒ ኢኻ እሞ ከመስግነከ። ግብርታትካ መስተንክር እዩ፣ ኣነ እውን ኣጸቢቐ ፈልጠ። ኣዕጽምተይ ምስ ተፈጠራ ኣብ ማሕፀን ኣደይ ከዓ ብጥንቃቐ ምስ ተሰርዓ ኣብኡ ብሕቡእ ክዓቢ ከለኹ ኣብኡ ከም ዘለኹ ረኣኻኒ። ኣዕንትኻ ዲንቂ ከለኹ ረኣያኒ። እቲ ምዱብ ዕድመይ ገና ከይጀመረ ከሎ ኩሉ ኣብ መጽሓፍካ ጽሑፍ እዩ። ኦ ኣምላኽ ሓሳባትካ ንዓይ ኣዝዩ ክቡር እዩ፣ ኣዝዩ እውን ብዙሕ እዩ። እንተቖጸርክዎ ካብ ሑፃ ይበዝሕ፣ እንተነቓሕኹስ ገና ምሳኻዮ ዘለኹ። ኦ ኣምላኽ ኣየ ነቶም ክፉኣት ሰባት እንተትቖትሎም፣ ኣየ ደመኛታት ካባይ እንተዝርሕቑ። ንሳቶም ስምካ ብተንኰል ይሰምዩ፣ ባእኻ ድማ ክፉእ ነገር ይዛረቡ ኣለዉ። ኦ እግዚኣብሔር ነቶም ጸላእትኻ ኣዝዩ እጸልኦም፣ ነቶም ካባኻ ዝዓልዉ ድማ ኣዝዩ እፍንፍኖም። ፍጹም ጽልኢ እጸልኦም ኣለኹ፣ ጸላእተዮም። ኦ ኣምላኽ መርምረኒ፣ ልበይ ፍለጥ፣ ፈትነኒ፣ ሓሳበይ እውን ፍለጥ። መንገዲ ዓመፅ እንተልይኒ ርአ፣ ኣብቲ ናይ ዘለኣለም መንገዲ ምርሓኒ። መዝሙር ዳዊት ምዕራፍ 140 እግዚኣብሔር ክሕልወካ ዝግበር ጸሎት። ኦ እግዚኣብሔር ካብቶም እኩያት ሰባት ካብቶም ዓመፅቲ ኣናግፈኒ። ንሳቶም ብልቦም እከይ ይህቅኑ፣ ኩሉ መዓልቲ እውን በእሲ የልዕሉ። መልሓሶም ከም መርዛም ተመን እዩ፣ ቃሎም ከዓ ሕንዚ ኣፍዑት እዩ። ኦ እግዚኣብሔር ካብ ክፉኣት ሰባት ባልሃኒ፣ ካብ ዓመፅቲ ካብቶም ሓንኪሎም ከውድቑ ንዝህቅኑ ሓልወኒ። ዑብያት መፈንጠረ ሓብኡለይ፣ ኣብ ጥቓ መንገዲ መርበብ ዘርግሑ መድፍና ኣጻወዱለይ። ኦ እግዚኣብሔር ንስኻ ኣምላኸ ኢኻ። ኦ እግዚኣብሔር ንድምፂ ምህለላይ ጽምበሎ። ኦ እግዚኣብሔር ጐይታይ ሓይሊ ምድሓነይ፣ ብመዓልቲ ውግእ ሓለኻኒ። ኦ እግዚኣብሔር ንኹፋኣት ሰባት ትምኒቶም ኣይትፈጽመሎም፣ ሃቆኖኦም ኣይተስልጠሎም። ጸላእተይ ኣብ ልዕለይ ከም ዝዕወቱ ኣይትግበር። እቲ ኣብ ልዕለይ ዝሓንሓንዎ ኣብ ገዛእ ርእሶም ይመለስ። ጉር ፈሓም ይውደቆም፣ ናብቲ ክወጽሉ ዘይክእሉ ዓሚቕ ጉድጓድ ይደርበዩ። እቶም ብሓሰት ንኻልኦት ዝኸሱ ኣብ ምድሪ ጸኒዖም ኣይክነብሩን እዮም። ንገፋዓይ እከይ ክረኽበዩ፣ ከምኡውን ከጥፍአዩ። ኦ እግዚኣብሔር ንጭኑቓት ፍትሒ ከም እተውፅኣሎም፣ ንድኻታት ድማ በቕንዕና ከም እትጣበቐሎም እፈልጥ እየ። ጻድቃን ብርግጽ ከመስግኑኻ እዮም፣ ቁንዓት እውን ኣብ ቅድሜኻ ክነብሩ እዮም።